ରହ, ରହ, ଜାଗା ଆନମି, ରହ। ସେ ମତେ ଏନ୍ତାଟା ଗୁଟେ ଦିଅ ବୋଲିଥିଲେ, ଗୁଟେ ଦେଇଛେଁ ଯେ। ରାନ୍ଧିକିରି ଖାଏସୁଁ। ଇଟା ହେଇଯାଉଛେ ପୂଜୁନ୍ତିଆ ଦିନ୍ର ଭିଡିଓ। ଆଉ ମୁଇଁ ଇଟା ପୂଜା କରୁଥିଲି ସକାଲୁ, ଆଉ ଆମେ ତ ଗାଁକେ ଆସିଥିଲୁ। ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଆଜି ହଉଛେ ପୂଜୁନ୍ତିଆ, ସମସ୍ତଙ୍କୁ ପୂଜୁନ୍ତିଆର ବହୁତ ସାରା ଶୁଭେଚ୍ଛା, ଶୁଭକାମନା। ତ ଚାଲୁନ୍, ଆଜି ଫିର୍ ଗୁଟେ ନୂଆ ଭିଡିଓ ବ୍ଲଗ୍କେ ଷ୍ଟାର୍ଟ କର୍ମା। ଆଉ ଇ ପୂଜାଟା ତ ପୁରା ନିର୍ଜଲା ଉପାସ ଜାନିଛନ୍। ଘରେ ବେଲେ ଆମର୍ ମା, ସାନମା ଆଉ ମୁଇଁ କରସୁଁ। ଆଉ ଆଜିର ଭିଡିଓକେ ନିକେ ଲାଷ୍ଟ ତକ୍ ଦେଖୁଥୁନ୍, ବହୁତ ଭଲ୍ ଲାଗ୍ବା। ଆମର୍ ଗାଁର ପୂଜୁନ୍ତିଆ ସବୁ ଦେଖାମି, ଆଉ ପୂଜା ଦେଖାମି। ଆଉ ଇଟା ମୁଇଁ ମେହେନ୍ଦି ଲଗେଇଥିଲି ହାତେ, ଇଟା ରାତିରେ ଲଗେଇ ଦେଇଥିଲି। ଆଉ ଇ ସାଇଡ୍ ଇଟା ଏନ୍ତା କରିଦେଇଥିଲି, ମୁଠି ଭରି ଦେଇଥିଲି, ଆଉ ଆଗାଡ଼େ ଇଟା ଫୁଲ୍ ଗୁଟେ ଗୁଟେ କାଟି ଦେଇଥିଲି। ହାବୁ କରି ସାରିଲାନ ନା ବେଟା? ଗଣେଶ ମୂର୍ତ୍ତିଟେ ଇଟା ପୂଜା କରୁଛେ। ଆଜି ସକାଲୁ ଲାଗିଥାଏ, କାକା ଇଟା ବନେଇ ଦେଇଛନ୍, ବନେଇ ଦିଅ ବୋଲିକରି। ଆଉ ଆମେ ତ କାଲି ଆସ୍ଲୁ ବେଲେ ଆଜି ସକାଲୁ ନିକେ, କାଲିନୁ ଆସ୍ଲା ବେଲୁ ଏକା ଲାଗିଥାଏ ମତେ ମୂର୍ତ୍ତି ବନେଇଦେବ ବୋଲି। ଆଉ ଇଟା ପୂଜା କରୁଛେ ଗଣେଶ ମହାପ୍ରଭୁ। ଦିହେନ ଇଟା ଧୂପକାଠି ଇଟା କୁଚି ଦେଇଛେ ଦେଖୁନ୍। ଆଉ ଫୁଲ୍ ଫୁଲା ଦେଇକରି ଇଟା ଯେ ପ୍ରସାଦ ବି, କଦଲୀ ପ୍ରସାଦ ଲଗେଇଛେ। ତାର୍ ଗୁଟେ ସଉକି ଇଟା ପୂଜା କରବାର୍। ଏଟା ଟେଣ୍ଟ ଗାଡ଼ିଛେଁ ବୋଲଛି, ଗାମଛା ଗୁଟିକେ ପଛଆଡ଼େ ଦେଇଦେଇଛେ। ଆଉ ପୂଜୁନ୍ତିଆର କାମ୍ ଆମର୍ ଷ୍ଟାର୍ଟ ହେଇଗଲାନ, ଦୁବ ବଛା, ଚାଉଲ୍, ଆଉ ମା ସାନମା ଏଟା ବାଛୁଥିଲେ। ଆମର୍ ଇନେ ଦୁବକେ ନିକେ ଟିପସନ୍ ଇନେ ସବୁଥର, ଆଉ ସୂତାରେ ଗୁଡ଼େଇ ଦେଲେ ବି ହେସି, ବାକି ସବୁଥର ଟିପା ହଉଛେ। ଆଉ ମୁଇଁ ଇଆଡ଼େ ବାଛୁଥିଲି ଲିଆ। ଏଟା ଜୁନ୍ତିଆ ମାନେ କେତେ ସୁନ୍ଦର ଲାଗ୍ସି ଦେଖବେଲେ। ଆଉ ଛୋଟ୍ ବେଲେ ଯେ ଜୁନ୍ତିଆ ଗୁଟେ ପାଇଲେ କେତେ ଖୁସି, ସେ ଚିକଚିକି ଜୁନ୍ତିଆକେ ଜହ ଇଟା ଲାଗେ। ଏବେ ଯେ ଟିକେ ଟାଇମ୍ ପିନ୍ଧିକରି ସାଙ୍ଗେ ସାଙ୍ଗେ ନ ଖୁଲି ଦଉଛୁଁ। ଏଟା ସେ କଲା ଜୁନ୍ତିଆ, ଯେନ୍ଟା କି ଆମେ ଉପାସ କଲେ ପିନ୍ଧସୁଁ, ସେ ଗଣ୍ଠି ପଡ଼ିଥିସି ସେଥି, ଗଣ୍ଠି ଜୁନ୍ତିଆ ଏଟା। ଏଟା ଜେଠୁଆସ୍କେ ବି ଏନ୍ତା ଟିପସ କେଁ? ଦିଅ, ବାନ୍ଧି ଦେବା ଦିଅ। ମମି ଯେ ଆର୍ ଥରେ ବି। ସବୁ ପ୍ରକାରର ଗୁଟେ ଗୁଟେ। ଆଉ ଆମର୍ ଗାଁରେ କେନ୍ତା କାଣା ପୂଜା କରସନ୍ ଯେ, ଆପଣମାନେ ଲାଷ୍ଟ ତକ୍ ଭିଡିଓକେ ଦେଖୁଥାଉନ୍, ଦେଖିବେ। ଆମେ ମନ୍ଦିରକେ କରି ଯାଏସୁଁ। ଏନେ ବନି କେତେଟା ଜାଗାରେ କରସନ୍, ଦୁଇ ତିନିଟା ଜାଗାରେ ବୋଧେ, ଠିକ୍ ସେ ଟିକେ ନି ଜାନବାର୍ ମୁଇଁ। ଆଉ ଇହାଦେ ମୁଇଁ ଇଟା ଲିଆ ବାଛୁଥିଲି, ଲିଆରେ ଯେନ୍ ଧାନ୍ ଗୁଟି ଗୁଟି ନି ଥିସି କେଁ, ତ ସେଟାକେ ବାଛୁଥିଲି, ଖଇ ଯେନ୍। ଖଇ ଥାଇକରି ଲଡୁ, ଜୁଗାର ଏନ୍ତାଟା ନି କରନ୍, ତ ଯେତେ ପାରୁଥିଲି ନି କେଁ ବସିକରି ସବୁ ଇଟା ବାଛୁଥିଲି, ଆଉ ବେଗ୍ ଗୁଟେରେ ସବୁ ଭର୍ତିଲ୍ ଯାଉଥିଲି ଭଲଟାକେ। ଜୁଗାର ତ ଏତେ ବେଲୁ ନି କରା ହୁଏ, ପୁରା ସନ୍ଧ୍ୟାରେ ଯେ ପୂଜା କରିଗଲା ଟାଇମ୍ରେ ଏକା ବନା ହେସି ନ। ବାକି ସବୁ ଆଗରୁ ରେଡି କରିଥିବ ବେଲେ ଯେ ହେସି। ତ ଇ ଭିଡିଓ ମାନେ ନିକେ ଦେଖୁନ୍, ଜୁନ୍ତିଆ ଦିନର, ଦୁବ ଛୁଆଁ ଦିନର, ଇଟା ସବୁ ମୁଇଁ କରି କରି ରଖିଥିଲି, ବାକି ଦେଇ ନି ପାରବାର୍, ଏତେ ଦିନ ହେଇଗଲାନ। କେତେ ଖଇ ଦେଖୁନ୍, ଇଟା ତଲେ ଏତେଟେ ବାହାରିଛେ, ଇଟା ଏତେଟେ ତଲେ ପକାଲିନ, ଆଉ ତଲେ ଇଟା ଏତେଟେ ରହିଯାଇଛେ। ମୋର୍ ଭିଡିଓ ବ୍ଲଗ୍ ମାନେ ନିକେ ପୁରା ଦୁଇ ତିନିଟା ରହିଗଲାନ, ଗୁଟେ ଗୁଟେ କରି ଇଟା ଦଉଛେଁ, ପୁରା ଲେଟ୍ ହେଇଗଲାନ। ଜୁନ୍ତିଆ ଦିନର ଭିଡିଓ ଆଜି ଇଟା ଯିବା। ତ ସନ୍ଧ୍ୟାରେ ତ ଗାଧେଇ କରି ପୂଜା କରି ଯାଏସନ୍, ତ ଇହାଦେ ନିକେ ମୁଇଁ ଇଟା ନେଲପଲିସ୍ ମାଖି ଦଉଥିଲି ଶୁଖବା ବୋଲି। ପୂଜା ପୂଜି ଦିନ ମାନକୁ ନିକେ ନେଲପଲିସ୍, ଅଲତା ଇଟା ମାନେ ମାଖଲେ ଭଲ୍ ଲାଗ୍ସି, ଆଉ ଭଲ୍ ବି ଏ ଅଲତାଟା ମାଖଲେ। ଅଲତାଟା ବାକି ପଛେ ମାଖିମି ଗାଧେଇ କରି ଆସିଲେ, ଇହାଦେ ସବୁଆଡ଼େ ହେଇଯିବା, ଗାଧବ ବେଲେ ତ ଇଟା ହେଇଯାଏସି। ମାଖବାର୍ ଆଗରୁ ପାତ୍ ଗୁଟେ ଅଲଗା ଦିଶୁଥିସି, ଆଉ ମାଖିଦେବ ଯେନ୍ତା କେତେ ସୁନ୍ଦର ଦିଶସି। ନେଲପଲିସ୍ ଅଲତାଟା ଗୁଟେ ଲାଗିଗଲେ ପାଦେ। ସବୁ କାମ୍ ଏନ୍ତା ଗୁଟେ ଗୁଟେ କରି ସାରୁଥିବାର କଥା। ଆର୍ ଥରେକେ କର୍ମି ବଲବ ବେଲେ, ଦେଖୁନ୍, ଗାଁ ଗହଲି ମାନକୁ 6-7 ବଜେରୁ ଏକା ସବୁ, 6 ବଜେରୁ ତ ନାଇଁ, 7 ବଜେରୁ ଏକା ସବୁ ଷ୍ଟାର୍ଟ ହେଇଯାଏସି। ତ ଥରେକେ କର୍ମି ବଲବ ବେଲେ ହୁଏନି। ଫିର୍ ଗାଧବ ସନ୍ଧ୍ୟାନେ ଗାଧେଇ କରି ଆସିକରି ବାହାରି କରି ଯାଉନ୍ ଯାଉନ୍ ସବୁ ଲେଟ୍ ହେଇଯାଏସି। ତ ଦେଖୁନ୍, ଏଇଟା ମୋର୍ ନେଲପଲିସ୍। ଇତାର୍ କାମ୍ ଦେଖୁନ୍ ବାବୁ ଇଟା। ଇହାଦେ କିନି ଲିଆର ସେ ଜୁଗାଡ଼ ବନାବାର ଥିଲା ବେଲେ ବାବୁ ବେଲା ମତେ ଆଲୁ ପକୋଡ଼ା ବନେଇ ଦିଅ ବେଲା। ନିଜେ ଇଟା ଫେର୍ ବତେଇଛେ, ଆଲୁକେ ଏନ୍ତା କରି କାଟବ, ବେସନ ଏନ୍ତା କରିଦେବ ବୋଲି। ତ ତାର୍ ମାମା ହେଟା ଛାନିଦେଲେ ତାର୍ ଲାଗି ଆଲୁ ପକୋଡ଼ି। ଆଉ ଆମର୍ ଇଟା ଜୁଗାଡ଼ ବନା ଇହାଦେ ଚାଲିଛେ। ଗୁଡ଼ ଇଟା ଦେଖୁନ୍, ଇଟା ବନଉଛନ୍ ଇହାଦେ। ଆଉ ଇ ଭିଡିଓଟା ନିକେ ମୁଇଁ ସର୍ଟ ଭିଡିଓଟେ ଦେଇଥିଲି, ଇ ଜୁଗାର ବନାର। ତ କେତେ ପୁରା ଭିଉର୍ସ ଯାଇଛେ ସେଟା, କେତେ ପସନ୍ଦ ଆସିଛେ ସମକୁ। ଜୁଗାର ବନା ଇଟା ପୂଜାରଟା ମାନେ ଦେଖିଲେ ଭଲ୍ ଲାଗ୍ସି ନିକେ। ଲଡୁଟା କେତେଟା ବନା ହେସି ଆଉ ଜୁଗାର ଯେଇଟା ତିନିଟା, ତିନି ଜଣଙ୍କର୍ ଲାଗି ତିନିଟା ଇଟା କରାହେଇଥିଲା। ଆଉ ବାବୁ କିନି, ବାବୁ ମୁଇଁ ଖାଇମି ବଏଲା ବେଲେ ତାର୍ ଲାଗି ଫିର୍ ଇଆଡ଼େ ଅଲଗା ଜୁଗାରଟେ ବନା ହେଲା ଇଟା। ତ ଏନ୍ତା କରି ଇଟା ଗୁଡ଼ ଦେଇକରି ଜୁଗାର ଆଉ ଲଡୁ ଆମର୍ ରେଡି ହେଇଗଲାନ। ଦେଖୁନ୍, ସବୁ ଜିନିଷ୍, ନଡ଼ିଆ, କଦଲୀ, ସେଉ, ତାପରେ ଯେନ୍ ଯେନ୍ଟା ବି ଲାଗ୍ସି ପୂଜାନେ। ଇଟା କାକୁଡ଼ି, ଇଟା ତ ଗାଧି ଯିବାର ଆଗରୁ ଯେନ୍ ଇଟା କରସନ୍, ଅଫା ମାର୍ଗ କାଠି। ମାମା, ଇଟାକେ ବି ପୂଜା କରବାର୍ ଲାଗି ଆନିଛେ। ହଁ, ଏଟା ପୂଜା କରବାର୍ ଲାଗି ଆନିଛେ, ସାଦାଟା ଖା। ଏଟା ପୂଜା କରବାର୍ ଲାଗି ଆନିଛେ। ତ ଇଟା ଚୁଡ଼ି ବାହାର କରୁଛେଁ ଇହାଦେ। ଆଉ ଇ କଲର୍ ଶାଢ଼ୀ ତ ହେଟା ଘିନିଛେଁ, ଦେଖେଇ ସାରଲିନ ମୁଇଁ। ଆଉ ଇଟା ଇ ଚାରପଟିଆ ଚୁଡ଼ିଟା ବି ମା ଲାଗି ଆଉ ଇଟା ସାନମା ଲାଗି ଆନିଛେଁ। ଆଉ ପୁରା ସେମ୍ଟା, ମୋରଟା ଖାଲି ଅଲଗା କଲର୍। ତ ଇଟା ଚୁଡ଼ି ପିନ୍ଧମି ଇହାଦେ, ବାହାର କରୁଛେଁ ମୁଇଁ, ପିନ୍ଧିଦେମିନ। ଚୁଡ଼ି ଚୁଡ଼ା ପିନ୍ଧେଇ ଦେଇକରି ଆଗରୁ କାମଟା ପଠେଇଦେଲେ ହେଲା। ବାବୁକେ ଚାଲୁନ୍ ଦେଖାମି କାଁ କରୁଛେ ଯେ। ଫୁଲ୍ ଫୁଲା ଆନିକରି ନିକେ ଇଟା ସେ ଦୁବ ଟିକେ ଆନିକରି ତାର୍ ମାମାକେ ଇଟା ପୂଜା କରୁଛେ। ତାଙ୍କର୍ ପାଦେ ଦେଖୁନ୍, ହେଟା ପ୍ଲେଟ୍ ଗୁଟେ ଦେଇ ଦେଇଛେ, ପାଏନ୍ ଟିକେ ଢାଲି ଦେଇକରି, ଫୁଲ୍ ଦେଇକରି, ତାହାକେ ଏନ୍ତା ପୂଜା ଯେନ୍ଟା ଦେଖଲା ସେଟା ହିଁ କରବା। ଇଟା ଗାମଛା ଗୁଟେ କି କପଡ଼ା ଗୁଟେ ଆନିଛେ, ମୁଡ଼େ ଦେଇ ଦେଇଛେ, ଜୁଗାଡ଼ ଗୁଟେ ଆଗାଡ଼େ ରଖିଛେ। ଦେଖୁନ୍, ମୁଇଁ ଇଟା କେଁ ପୂଜା କରୁଛୁ ରେ ବୋଲଛେ। ପଚରାଲି ଇଟା ଫେର୍ ଯେ ମୁଇଁ ଇଟା ଦେବୀ ପୂଜା କରୁଛେଁ ବଏଲା। ଆଉ କେନୁ କେନୁ ଶିଖୁଛେ ଦେଖୁନ୍। ଏଇଟା ଦୁବ ଉତରେଇ ଦେଲା, ଫୁଲ୍ ଫୁଲା ଝିଟି କରି ଜୁଗାଡ଼ ଗୁଟେ ଫେର୍ ସାମନାନେ ହେଟା ରଖିଛେ। ଦେବତା ମଙ୍ଗଳା ମା। ଦେଖ, ହେଲା କେଁ? ଉଠବି ନା, ହେଲା କେଁ? ଭଲଟା ରେ। ନୂଆଟା। ନୂଆ ପପ୍। ଦେ, ମଖେଇ ଦେମି ଦେ, ତୁଇ ନିଆ। ଆ, ମଖେଇ ଦେମି, ଆ। ମୋର୍ ଶାଢ଼ୀ, ଚୁଡ଼ି ସବୁ ଇଟା। ଆଉ ଇହାଦେ ଇଟା ଦେଖୁନ୍, ମୋର୍ ଚୁଡ଼ି ବି ପିନ୍ଧିଦେଲିନ। ଆଉ କେତେ ସୁନ୍ଦର ଲାଗୁଛେ। ମୋର୍ ବେଟୁର୍ ନାଁ ତ ଇଟା ମାଖିଛେଁ ମେହେନ୍ଦି। ପୂଜନ୍ତିଆରେ ମୋର୍ ବେଟାର୍ ନାଁ ଲେଖିଦେଇଛେଁ। ଆଉ ମୁଇଁ ପୁରା ରେଡ଼ି ବି ହେଲିନ। ଆଉ ବାହାରଲା ବେଲେ ହେଟା ନି ଦେଖିନ କିଛି। ତ ଆମର୍ ଯୁଗାଡ଼। ଆଉ ଚାଲୁନ୍ ଯିମା ଇହାଦେ ମନ୍ଦିର୍କେ। ଆଉ ମନ୍ଦିରେ ଆମର୍ ପୂଜା ହେସି ସବୁ, ଯେନ୍ଟା ବି ହଉ, ସାବିତ୍ରୀ ବ୍ରତ ହଉ, ପୂଜନ୍ତିଆ ହଉ। ତ ପୁରା ରେଡ଼ି, ଆଉ ଚାଲୁନ୍ ଯିମା ଇହାଦେ ମନ୍ଦିର୍କେ। ଆଉ ସେନେ ଯେନ୍ଟା ବି ଭିଡ଼ିଓ ମୁଇଁ କରମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ସେନେ ତ ବହୁତ ଲୋକ୍, ବହୁତ ଜଣେ କରି କରସୁଁ। ଏଇଥର ଏତେ ଗରମ ଲାଗୁଛେ ନି, ପୂଜନ୍ତିଆରେ କାଣା କହେମି, ବହୁତ ଗରମ ପୁରା ଲାଗୁଛେ। ଆଉ ଏନ୍ତା ବାହାରି ଭୁରା ଦେବ ବେଲେ ତ ନି କହନ, ଜହ ଇଟା ଲାଗି ଯାଏସି। ସୁସ୍ଥିବ ଘରେ ଚଲସି ଗରମ ଗୁରମା ଲାଗଲେ ବି। ତ ରାମ ମନ୍ଦିରେ ଇହାଦେ ଆପଣମାନେ ବି ଦର୍ଶନ କରବେ ମହାପ୍ରଭୁର, ପହେଲା ମହାପ୍ରଭୁ ନିକି ଯିମି। ବଇସ୍ତାଇନେ। ପୁରା ଝାଲ୍ ଲାଗି ଭଲସେ ଦିଶବାର୍ ନି, ବେଟା, କ୍ୟାମେରା ଭଲସେ ନି ଆଏବାର୍ ନା। କେନ୍ତା କେଁ? କେତେବେଲେ ମାଗିଛ? ନି ମାଗବା। ମାଗଲୁ ନା, ତୁମେ ନି ଦେଇଥିବ। ର, ର, ଜାଗା ଆନମି ର। ଦ୍ୱିତୀୟ ଛାନ୍ଦ କଥା ହେଲା ଶେଷ, ସର୍ବେ ହୁଳହୁଳି। ତୃତୀୟ ଛାନ୍ଦ। ଅଷ୍ଟମୀ ଦିନ ପ୍ରଭାତରୁ ଉଠି ଚିରଶ୍ୟାମଙ୍କୁ ଯାଇନ ଭେଟି, ବିଧି ବିଧାନ ସ୍ନାନ ସାରିବ, ସେଦିନ ଯାକ ଦେବୀ ଚଳା ହେବ। ସନ୍ଧ୍ୟା କାଳରେ ପବିତ୍ର ସ୍ଥାନରେ ପୋଥି ସଜାଡ଼ି ଆନନ୍ଦ ମନରେ, ଜାଣିବା ଲୋକ ପୋଥି ସଜାଡ଼ିବ, ନ ଜାଣିବା ଲୋକ ଦଣ୍ଡ ପାଇବ। ଚାରି କୁଣିଆ କନ୍ୟା ଖୋଜିବ। ପିତା ତୋର ଏହି କର ଦର୍ଶନ, ତାହାଙ୍କ ବଚନେ ଋଷି ବାହନ ପିତାଙ୍କୁ ଚାହିଁ କରନ୍ତି ଦର୍ଶନ। ବିଜୟୀ ସୂର୍ଯ୍ୟ ଚକ୍ରରଥ ପୁତ୍ରକୁ ଦେଖି ବଢ଼ାଇଲେ ହସ୍ତ। ଦିନକର ନାଥ ଅତି ସ୍ନେହରେ ପୁତ୍ରକୁ ନେଇ ବସାଇ କୋଳରେ। ରତନ ମଣି କଣ୍ଠରେ ବାନ୍ଧିଲେ ଅମୂଲ୍ୟ କୁଣ୍ଡଳ। ଖାଇବା ପାଇଁ ମାଗିଲେ ଯାଇ, ସାଧବାନୀ କଲେ ପୁଅକୁ ଚାହିଁ। ବିଦେଇ ଅଛନ୍ତି ମାଉସୀ ଘର, ଦେଇ କରି ଖାଅ ସବୁ ଘର। ବୁଦ୍ଧି ବାହନକୁ ଲାଗି। ତ ଇହାଦେ ଆମର୍ ପୂଜା ଇନେ ସରଲାନ, ସମସ୍ତେ ଯାଇ ବି ବସଲେନ। ମୁଇଁ ଇଟା ମହାପ୍ରଭୁ ନିକେ ଆସିକରି ଟିକେ ମନ୍ଦିର୍ ଭିତରେ ବସିଥିଲି ଇହାଦେ। ତ ଚାଲୁନ୍ ଦେଖମା କେନ୍ତା ଇହାଦେ ପୁରା ଖାଲି ଦେଖୁନ୍। ଇଟା ଆମେ ସବୁ ରେଡ଼ି କରୁଛୁଁ ଇହାଦେ ପରାତ ପୁର୍ତି। ଆଉ ଇହାଦେ ଇଟା ମୁଇଁ ଘରକେ ଆସୁଛେଁ, ଆଉ ପୂଜା ଠାନଟା ତ ସବୁ ଭିଡ଼ିଓ କରିଦେଇଛେଁ, ଆପଣମାନେ ଦେଖିବେ। ପଛେ ଦେଖିବେ ଭିଡ଼ିଓ ଯେଭେ ଯିବା, ଲେଟ୍ ହେଇଯିବା, ଯାଉନ୍ ଯାଉନ୍ ବହୁତଟେ ଭିଡ଼ିଓ ଇଆଡ଼େ ସିଆଡ଼େଟା ମାନେ ଅଛେ ଥେଲ୍। ତ ଠିକ୍ ଅଛି, ଭିଡ଼ିଓକେ ଆଜି ଏଣ୍ଡ କରୁଛେଁ, ଫିର୍ ଦୁବ ଛୁଆଁର ଭିଡ଼ିଓ କାଲି ମୁଇଁ କରମି, ତ ସେଟା ବି ଆପଣମାନେ ଯାଇକରି ଦେଖିଦେବେ। ତ ରହୁଛେଁ, ଫିର୍ ଗୁଟେ ନେକ୍ସଟ ଭିଡ଼ିଓରେ ଦେଖା ହେମା। Good night, bye bye.